ເພື່ອນບ່າວຍອດໂທມາຊວນວ່າໄປຍີ່ປຸ່ນນະຄັບ. ຄ່າດຳເນີນການເນີ້ຍຢູ່ທີ່ປະມານ 80,000 ເຖິງ 90,000 ບາດນະຄັບ ເພື່ອຈະດຳເນີນເອກະສານໄປປະເທດຍີ່ປຸ່ນນະ. ຄ່າແຮງກໍໄດ້ 30,000 ເຖິງ 40,000 50,000 ບາດຕໍ່ເດືອນນະຄັບ ໄປປະເທດຍີ່ປຸ່ນ. ບ່າວຍອດກໍເລີຍຕອບວ່າ ການໄປຍີ່ປຸ່ນເນີ້ຍ ທຸກຄົນຫຼາຍຄົນນະຢາກໄປ ເພາະມັນໄດ້ເງິນເຍີະ ໄດ້ເງິນດີນະຄັບ ທຳເດືອນໜຶ່ງກໍຄຶ່ງແສນບາດແລ້ວ. ແຕ່ບ່າວຍອດກໍເລີຍຕອບວ່າ ບ່າວຍອດເອງເນີ້ຍ ອາດຈະໄມ່ໄດ້ມີຄວາມຖະໜັດນະຄັບ ໃນການທີ່ຈະໄປປະເທດຍີ່ປຸ່ນ ເກົາຫຼີເນີ້ຍ. ບ່າວຍອດຢູ່ປະເທດໄທນີ້ແຫຼະ ບ່າວຍອດພູມໃຈນະຄັບ. ຊຶ່ງເພື່ອນໆນະຄັບ ຫຼາຍຄົນທີ່ມີໂອກາດໄດ້ໄປນະຄັບ ກໍໄດ້ດິບໄດ້ດີນະ. ແຕ່ບ່າວຍອດໂອເຄກວ່າ ໄດ້ຢູ່ປະເທດໄທ ໄດ້ຢູ່ຄອບຄົວ ໄດ້ມີໂອກາດໃຫ້ລູກໄດ້ຮຽນໃນປະເທດໄທ ຄືບ່າວຍອດພູມໃຈ ແລະ ເຖິງແມ້ວ່າຈະເງິນເດືອນນ້ອຍ ແຕ່ຢູ່ກັບນາຍຈ້າງທີ່ຈິງໃຈ ບ່າວຍອດໂອເຄມາກກວ່ານະຄັບ. ສຳລັບຄົນທີ່ໄປຍີ່ປຸ່ນນະຄັບ ໄດ້ເງິນດີກໍຂໍສົ່ງກຳລັງໃຈໃຫ້ນະຄັບນະ ບ່າວຍອດກໍສົ່ງກຳລັງໃຈໃຫ້. ສ່ວນບ່າວຍອດກໍພູມໃຈຄັບ ທີ່ໄດ້ຢູ່ປະເທດໄທ ໄມ່ໄປຍີ່ປຸ່ນຄັບ ມີເງິນເກັບກໍເອົາໄວ້ສ້າງບ້ານ. ຜົມໄມ່ໄປແນ່ນອນຄັບຍີ່ປຸ່ນ ໄມ່ໃຊ່ໄມ່ດີນະ ເພາະບ່າວຍອດໄມ່ເຄີຍໄປ ແຕ່ປະເທດໄທດີສຳລັບບ່າວຍອດນະຄັບ. ສະຫວັດດີຄັບທຸກຄົນ ສະບາຍດີບ່າວຍອດ ສະບາຍດີ ຄັບ ສະຫວັດດີຄັບ. ເປັນໃດບ່າວຍອດ ຊິໄປໃສນີ້? ການຈະນະບູລີນະຈ໊ະ. ການນະຈະບູລີ. ອໍ ການນະຈະບູລີ ການຈະນະບູລີນະຄັບທຸກຄົນ. ກໍຄືຄັ້ງແລກບໍ່ນີ້ ໄປການຈະນະບູລີນີ້? ແມ່ນ ຄັ້ງແລກເລີຍນີ້ ຄັ້ງແລກ. ໂອ້ ຄືຢູ່ຕ່າງຈັງຫວັດ ຄືຢູ່ແຕ່ລະຍອງແຫຼະ ໄປລະຍອງກໍບໍ່ໄດ້ໄປໃສເລີຍ. ແຕ່ວ່າການຈະນະບູລີນີ້ຄືແບບຄັ້ງແລກເລີຍໃນການທີ່ໄປເຢືອນນີ້. ແມ່ນໆໆ. ໂອ້ ເອົາລະທຸກຄົນ ກໍບໍ່ຮູ້ວ່າເພິ່ນຊິພາໄປໃສ ກໍຍັງ ປະສົບການແລກຂອງບ່າວຍອດໃນການເດີນທາງໄປການຈະນະບູລີ ແລ້ວກໍທັງເປັນການຄັ້ງແລກໃນການໄປແຄມປິງບໍ່? ແມ່ນໆໆ. ໂອ້ ນີ້ໆ ທຸກຄົນ ບ່າວຍອດນີ້ຈິງໆແລ້ວອະ ຮູ້ຈັກກັນມານານ ແຕ່ວ່າເວລາໄປແຄມປິງໄປນັ້ນນີ້ ບ່າວຍອດບໍ່ຄ່ອຍສະດວກເນາະ ກໍຄືບ່າວຕົ້ນ ບ່າວແຈັບ ບ່າວໂບ້ ບ່າວຕູ້ ກໍຊິໄປບ່ອຍກວ່າເນາະ. ຮູ້ສຶກໃດ ຮູ້ສຶກໃດ ຄວາມຮູ້ສຶກນີ້? ກໍຮູ້ສຶກຕື່ນເຕັ້ນຢູ່ນະ ແບບບໍ່ຮູ້ວ່າໝູ່ຈຸດໝາຍມັນຢູ່ໃສນະ ວ່າມັນໃກ້ລະບໍ່ ຕອນນີ້ກໍຍັງບໍ່ຮູ້ນະ ແຕ່ວ່າກໍ ຢາກອວດຂະເໝນຢູ່ບໍ່ນີ້? ກໍຢາກອວດຢູ່. ຢາກອວດຢູ່ບໍ່? ເອົາ ລອງເວົ້າດູ ສາຍຂະເໝນອັນນີ້ເຈົ້ານີ້ ຄູ່ປັບຂະເໝນເນີ້ຍ. ໃຫ້ອວດອັນໃດນີ້ ອວດເລື່ອງ ອວດໃດ ຄືການທ່ຽວ ການທີ່ເຮົາຢູ່ໃນປະເທດໄທນີ້ ເຮົາເປັນສາຍເລຍນີ້ ຢູ່ປະເທດໄທນີ້ ເຂົາເອີ້ນເຮົາພຸດສາຍເລຍເດ້ ແມ່ນເອີ້ນເຮົາວ່າເລຍນະ ເລຍໄທເຂົາວ່າ. ແລ້ວ ກະມຸມມອງຂອງເຂົາເນາະ ມຸມມອງຂອງເຂົາ ແຕ່ມຸມມອງຂອງເຮົາຄືແບບວ່າເຮົາຢູ່ໃນປະເທດໄທແລ້ວເຮົາສະດວກສະບາຍ. ເປັນເພາະເຮົາເລຍນີ້ບໍ່ ຈັ່ງໄດ້ຢູ່ສະດວກສະບາຍ ຫຼືວ່າຈັ່ງໃດ? ເອົາ ເວົ້າດູ ເວົ້າຄັກດູຫັ້ນ. ມັນບໍ່ແມ່ນເດ້ແຫຼະ ຜູ້ໃດມາກໍສາມາດທີ່ຈະຫາເງິນໄດ້ ແລ້ວກໍສາມາດທີ່ຈະໄປທ່ຽວໄປຫຼິ້ນໄດ້. ອໍ ເອົາງ່າຍໆ ປະເທດໄທເພິ່ນບໍ່ໄດ້ປິດກັ້ນ. ແມ່ນ ບໍ່ໄດ້ວ່າກ່ຽວເລຍ ເຮົາບໍ່ໄດ້ເລຍນະມື້ນີ້. ແມ່ນໆໆໆ. ເຮົາຄືເຫັນອົກເຫັນໃຈວ່າປະເທດໄທຖືກເວົ້າຖືກຕໍ່ວ່າເນາະ. ແມ່ນ ມັນກໍເລີຍວ່າ ໂດຍທີ່ມັນຕ່າງກັນເດ້ ບົດບາດມັນຕ່າງກັນ ຄົນລາວກັບຄົນຂະເໝນນະ ເວົ້າຕາມຕົງ ບົດບາດມັນຕ່າງກັນ ຄືຄົນລາວນີ້ ໜຶ່ງເລີຍ ຈິດສຳນຶກ. ອໍ ຄົນລາວມີຈິດສຳນຶກເດ້ ໃນການທີ່ເຮົາທຳສື່ຢູ່ແລ້ວ ປົກກະຕິເຮົາກໍບໍ່ແມ່ນດ່າຂະເໝນເຂົ້າຂ້າງໄທນະ ປົກກະຕິເຮົາກໍຣີວິວປະເທດໄທຢູ່ແລ້ວ. ເພາະທີນີ້ຄືຊ່ວງນີ້ເນີ້ຍ ເຮົາອາດຈະບໍ່ໄດ້ຖ່າຍຣີວິວຖະໜົນຫົນທາງ ບໍ່ໄດ້ຖ່າຍຣີວິວປະເທດ ແບບວ່າບໍ່ໄດ້ຣີວິວປານໃດ ເຮົາດ່າຂະເໝນຢ່າງດຽວ ເພາະເຮົາຢູ່ຄຽງຂ້າງປະເທດໄທເດ້. ເຮົາຢືນຄຽງຂ້າງປະເທດໄທ. ແມ່ນ ໃຜກໍຕາມທີ່ມາຕໍ່ວ່າປະເທດໄທໃນສິ່ງທີ່ໄມ່ຖືກໄມ່ຄວນນີ້ ເຮົາກໍຊັດຄືນເທົ່ານັ້ນແຫຼະ. ແມ່ນໆໆ ຄືບຸກຄົນທີ່ເຂົາເຂົ້າມາເນີ້ຍ ອາດຈະເປັນມະນຸດຖ້ຳຂະເໝນກໍໄດ້ ບໍ່ ນະ ພວກທີ່ອາດຈະບໍ່ເຄີຍມາ ແຕ່ພວກເຂົາເຄີຍມາ ບາງຄົນນີ້ກະ ເຂົາກໍເຂົ້າໃຈນະ. ອໍ ແຕ່ພຽງທີ່ເຂົາອອກມາພູດປົກປ້ອງປະເທດໄທບໍ່ໄດ້. ອໍ ຢ້ານມະນຸດຖ້ຳຂະເໝນລຸຍແຫຼກ. ຢ້ານຮຸນເຊນໂລດແຫຼະ ຊິວ່າ ເອົາ ຢ້ານຮຸນເຊນໂລດແຫຼະ. ຜູ້ໃດທີ່ອອກມາເຫັນບໍ່ ຄືຄົນທີ່ມີຜົວຄົນໄທ ຢ່າງເຊັ່ນ ສາວມຸກ ເອົາ ມຸກ ສາວມຸກ ກໍຄືແບບວ່າ ພູດໄດ້ ເວົ້າໄດ້ ແຕ່ ຕັດຂາດເລີຍເດ້. ແມ່ນ ແຕ່ທົວຂະເໝນກໍມາລົງ ເຫັນບໍ່? ອໍ ມັນກໍແບບວ່າ ຖ້າຫາກວ່າບໍ່ມີຫຼັກມີຖານຢູ່ພີ້ອະ ກໍບໍ່ສາມາດທີ່ຈະເວົ້າໄດ້ເດ້. ກໍໃນອີກມຸມໜຶ່ງຫັ້ນນະ ນະ ກໍຄື ແລ້ວສຳລັບແຮງງານຂະເໝນທີ່ກັບໄປແລ້ວ ມາທໍລະຍົດປະເທດໄທ ຫຼືມາເນລະຄຸນປະເທດໄທເດ້ຊະ ພວກນັ້ນຄືໃນພວກໃດ? ກໍພວກເຮັບມັດເຮັບໝາແຫຼະ ພວກນັ້ນນະ ກໍຊິເວົ້າຫຍັງ ກໍພວກເຮັບມັດນັ້ນແຫຼະ. ເອົ້າ ແລ້ວການທີ່ເຮົານີ້ມາແບບນີ້ ໄດ້ໄປແບບນີ້ ສະດວກສະບາຍແບບນີ້ ຄິດວ່າຄົນຂະເໝນເຂົາກ້າໄປແບບເຮົາບໍ່? ຄົນຂະເໝນ ໜຶ່ງແຫຼະ ຄົນຂະເໝນດ້ວຍອາດຈະບໍ່ໄດ້ມີການອອກຊື່ອອກສຽງແບບນີ້ເດ້. ຄືເຮົານີ້ກໍອາດຈະມີແບບວ່າ ເຮົາກໍອາດຈະມີລາຍໄດ້ເສີມໃນການທຳຄລິບນີ້ແຫຼະ ກໍເວົ້າຕາມຕົງແຫຼະ. ອໍ ເຮົາກໍອາດຈະມີລາຍໄດ້ດີກວ່າເຂົາຈັກໜ້ອຍ ວ່າຊັ້ນຊະ. ຄົນຂະເໝນເຂົາກໍເຮັດຄືກັນເດ້ ເຮັດເພຈ ເຫັນຢູ່ເດ້. ໄປທາງອັນ ໄອ້ບ້ານຟ້ານະ. ຂະເໝນນະ. ແຕ່ວ່າເຂົາບໍ່ໄດ້ມາຣີວິວແບບເຮົານີ້ເດ້. ກໍບໍ່ຮູ້ຄືກັນ ກັບເຂົາເຮັດຄລິບກ່ຽວກັບຫຍັງ ເຂົາເຮັດຄລິບ ຄືບ່າວຈອຍກໍເບິ່ງ ເຂົາກໍເຮັດຄລິບແບບທົ່ວໄປ ເວົ້າໄປທົ່ວໄປນີ້ແຫຼະຫັ້ນນະ ເວົ້າກ່ຽວກັບອັນນັ້ນອັນນີ້ແຫຼະ ແຕ່ບໍ່ມີການອອກມາຣີວິວ ເຫັນສອງສາມບ້ານຟ້າ ເຫັນສອງສາມບ້ານຟ້ານະ ແຕ່ບ່າວຈອຍບໍ່ໄດ້ຕິດຕາມເດ້. ດ້ວຍການທີ່ເຂົາບໍ່ກ້ານຳສະເໜີ ຄືຄົນລາວອະ ຄືເຂົາບໍ່ກ້າຊົມປະເທດໄທ ເວລາຊົມປະເທດໄທ ບ່າວຍອດເຊື່ອວ່າ ເວລາຊົມປະເທດໄທນີ້ ເໝືອນເຂົາຮູ້ສຶກວ່າດ້ອຍຄ່າຕົວເອງ ຂະເໝນນີ້ ສັງເກດ ມັນກໍເປັນນຳຄວາມຄິດໜຶ່ງແຫຼະ ຄືເຂົາເອງນີ້ບໍ່ກ້າຣີວິວ ແບບວ່າ ສົມມຸດວ່າຣີວິວຖະໜົນຫົນທາງ ກໍມີຄົນມາດ່າຈັ່ງຊີ້ນະ ຄ້າຍໆເຮົາອະ ເຮົາຖາມວ່າມີບໍ່ຄົນມາດ່າ ບ່າວຍອດນີ້ຣີວິວປະເທດໄທໃນເພຈໃນຫຍັງ ບ່າວຍອດນະ ພຽບ ພຽບນະ ພຽບ ກັບພຽບຄືກັນ ຄົນທີ່ເຂົ້າມາດ່ານະ ແລ້ວພໍເຮົາຊື່ນຊົມ ປົກກະຕິເຮົາກໍບໍ່ໄດ້ເວົ້າລາວ ບໍ່ໄດ້ເວົ້າໃສ່ລາວນະ ບາງເທື່ອນະ ແຕ່ວ່າຄົນລາວອະບໍ່ໄດ້ແຄເດ້ ແຄແຕ່ FC ຄົນໄທທີ່ເຂົ້າມາເບິ່ງເຮົາ. ແຕ່ບ່າວແຈັບນີ້ ເຮັດບ້ານຟ້າມານີ້ ຄືວ່າຄົນລາວນີ້ບໍ່ມີເລີຍ ບໍ່ມີມາ ບໍ່ມີມາເວົ້າມາບົ່ນຫຍັງ ແຕ່ຂະເໝນນີ້ຫຼາຍຄັກ ຫຼາຍແບບວ່າຫຼັງບ້ານເດ້ ແລ້ວຫຼາຍ ບ່າວແຈັບຄົນລະສາຍຕິ ບ່າວແຈັບ ບ່າວຍອດນີ້ໃນເພຈນີ້ ບ່າວຍອດຈະບໍ່ໄດ້ເວົ້າເລື່ອງຂະເໝນ ໃນເພຈກໍຄືແບບວ່າຣີວິວແຮງງານ ນາຍຈ້າງໄທ ຖະໜົນຫົນທາງຈັ່ງຊີ້ນະ ແຕ່ບ່າວແຈັບມີໝົດເດ້ ທັງມີອັນໃດທີ່ວ່າ ແມ່ນຫຍັງກໍໄດ້ ແຕ່ ເປັນກະແສເອົາເບິດ ກະແສເອົາເບິດເລີຍ ລົງເບິດເລີຍ ແຕ່ວ່າສ່ວນຫຼາຍມີແຕ່ຂະເໝນມາດ່າ ບໍ່ເຂົ້າໃຈຄືກັນຫັ້ນນະ ແຕ່ວ່າຂໍ້ດີເຮົາຄືເຮົາມີຄົນໄທມາໃຫ້ກຳລັງໃຈເດ້ບາດນີ້ໄດ໋ ແມ່ນ ຄົນໄທເພິ່ນມາໃຫ້ກຳລັງໃຈ ເຮົາກໍສາມາດສູ້ກັບຂະເໝນໄດ້ແຫຼະບາດນີ້ ແນ່ນອນ ຂະເໝນນີ້ດ່າແຮງເດີ ບ່າວຍອດ ຂະເໝນເຂົາເວົ້າໄທຊັດນີ້ແຮງໜັກ ດ່າແບບ ໂອ້ ເອົາຄຳດ່າມາໃສ່ບໍ່ຮູ້ ປາດໂທ້ ບ່າວແຈັບວ່າ ກໍມາຈາກ DNA ແຫຼະ ບ່າວແຈັບ ວະ ເກີດຈາກ DNA ອະ ຄືຈິງໆ ມື້ນີ້ຢາກສະທ້ອນນະ ບອກວ່າຢາກສະທ້ອນວ່າໃຫ້ຄົນຂະເໝນນະຮູ້ວ່າ ການທີ່ຄົນເຮົາ ຄົນລາວນີ້ມາຊື່ນຊົມປະເທດໄທ ແລ້ວກໍໄປຫັ້ນໄປນີ້ ແລ້ວກໍນຳສະເໜີແງ່ມຸມທີ່ດີ ມັນຄືສິ່ງທີ່ດີ ບໍ່ແມ່ນວ່າເຮົາເລຍນະ ບ່າວຍອດນະ ຄືເຮົານຳສະເໜີຄວາມຈິງ ແຕ່ບຸກຄົນທີ່ມັນຮັບບໍ່ໄດ້ອະນະ ບຸກຄົນທີ່ມັນຮັບບໍ່ໄດ້ ມັນກໍເລີຍແບບວ່າ ໂອ້ ເປັນຫຍັງຄືວ່າຊື່ນຊົມໄທແທ້ ອວຍໄທແທ້ ເຮົາຊິຊື່ນຊົມຫາຊິແທກອີ່ສັງ ເຮົາເວົ້າຕາມຄວາມຈິງໄປຊື່ໆ ເຮົາເວົ້າຕາມຄວາມຈິງ ຕາມພາບທີ່ເຮົາຖ່າຍຫັ້ນນະ ໂອ້ ນີ້ຍັງສົມມຸດວ່າເຮົາຖ່າຍຖະໜົນ ມື້ນີ້ເຮົາກໍຣີວິວຖະໜົນນະ ເຮົາກໍຣີວິວຖະໜົນໃຫ້ເບິ່ງເນາະ ງາມອີ່ຫຼີ ກັບບ້ານເຮົາ ບໍ່ມີອີ່ຫຼີ ພີຫົວເຂົ່າ ພີຂີ້ຕົມ ຂີ້ຕົມ ຊິໃຫ້ຣີວິວໄດ້ໃດ ຄັນຣີວິວກໍຕ້ອງໂຫຼດມາຫາ ຄືບາງຄົນເພິ່ນວ່າບໍ່ໃຫ້ເວົ້າຫຍັງ ແນວນີ້ບໍ່ລື່ນໃດເນາະ ບໍ່ໃຫ້ເວົ້າຫຍັງ ບໍ່ລື່ນພວກມັນ ບໍ່ໃຫ້ເວົ້າຫຍັງກໍແລ້ວແຕ່ ແຕ່ວ່າເຮົານີ້ບໍ່ໄດ້ ເປັນຫຍັງເຮົາຈັ່ງເວົ້າ ບ່າວແຈັບນີ້ເມື່ອກ່ອນກໍຍອມຮັບ ຍ້ອນຫຍັງ ເຮົາເວົ້າເມື່ອກ່ອນສຽງເຮົາບໍ່ດັງ ເຮົາບໍ່ມີຊ່ອງທາງ ແມ່ນ ບໍ່ມີເພຈ ບໍ່ມີຢູທູບເດ້ ແຕ່ວ່າທຸກວັນນີ້ເຮົາ ສຽງເຮົາດັງຂຶ້ນແດ່ ຄົນເຫັນຫຼາຍກໍຮ້າຍ ມາຮ້າຍແມ່ນບໍ່ລະ? ບໍ່ ໜຶ່ງໃນປັດຈຸບັນນີ້ຄືເຮົານີ້ມີການສະແດງອອກ ໜຶ່ງກໍເວົ້າຕາມຕົງແຫຼະ ດ້ວຍການທີ່ເຮົາກໍຢາກຊື່ນຊົມຢູ່ແລ້ວປະເທດໄທ ເຮົາກໍໂພສລົງຢູ່ແລ້ວໃນເຟສບຸກສ່ວນຕົວເຮົານະ ລົງຕະຫຼອດເມື່ອກ່ອນນະ ແຕ່ມັນບໍ່ມີ ມັນບໍ່ມີຄົນມາເບິ່ງ ບໍ່ມີຄົນເຫັນ ມັນກໍເລີຍແບບວ່າ ເອົ້າ ຄົນອື່ນນີ້ ຄົນອື່ນເຂົາກໍລົງ ແຕ່ວ່າມັນບໍ່ມີຄົນເຫັນ ແມ່ນ ແຕ່ວ່າເຜີນພວກເຮົານີ້ມັນມີ ອາດຈະມີ FC ຝັ່ງໄທທີ່ໃຫ້ການຕິດຕາມ ຊັບພອດຈັ່ງຊີ້ນະ ມັນກໍເລີຍແບບວ່າຄົນເຫັນຫຼາຍຂຶ້ນ ແມ່ນ ເອົາງ່າຍໆວ່າຊ່ອງທາງເຮົາມັນເລີ່ມກວ້າງຂຶ້ນ ແມ່ນ ຄົນເຫັນຫຼາຍຂຶ້ນ ຄົນດ່າກໍເລີຍຫຼາຍຂຶ້ນນະ ກໍມັນກໍແນ່ນອນແຫຼະ ມັນກໍເວົ້າເລື່ອງຂັດໃຈຜົນປະໂຫຍດຫັ້ນແຫຼະ ຄືເຮົານີ້ ເຮົາຢູ່ປະເທດໄທນີ້ ເວົ້າຕາມຕົງ ເຮົາກໍມີລາຍໄດ້ຫັ້ນນະ ມີການງານທີ່ດີ ເພາະປະເທດໄທນະ ເພາະສະນັ້ນໃນສິ່ງທີ່ເຮົາເຮັດຢູ່ແລ້ວຫັ້ນນະ ປົກກະຕິເຮົາເຮັດຢູ່ແລ້ວເນາະ ເຮົາກໍໄດ້ມີລາຍໄດ້ເພີ່ມ ປະເທດໄທກໍມີໜ້າມີຕາຂຶ້ນນະ ແບບວ່າ ຄືເຮົາກໍເໝືອນເປັນຄົນຕ່າງຊາດອະ ຄົນມາຣີວິວ ເໝືອນຄົນຕ່າງຊາດມາຣີວິວທີ່ແບບວ່າໃນປະເທດໄທນີ້ ສະຖານທີ່ທ່ອງທ່ຽວ ສິ່ງທີ່ດີໆຫັ້ນນະ ມັນເປັນການດີເດ້ ບໍ່ຄືໄດ້ໄທ ທ່ຽວໄທແລ້ວ ຄືສະເໝືອນການໂປຣໂມດແບບເບົາໆ ແມ່ນ ນ້ອຍໆເນາະ ຈາກສຽງ ຈາກຊ່ອງນ້ອຍໆ ປະມານໜຶ່ງ ແມ່ນ ກໍຖືວ່າປະເທດໄທນີ້ກໍເຄຣດິດກໍຖືວ່າໂອເຄຂຶ້ນນະ ໃນສາຍຕາຄົນລາວທີ່ເຂົາຢູ່ບ້ານນະນະ ເພາະວ່າບາງຄົນອາດຈະບໍ່ເຄີຍເຫັນແບບຊີ້ນະ ກໍເພາະເຮົາ ຄືເປີດກວ້າງມາກຂຶ້ນ ໃຫ້ສາຍຕາ ໃຫ້ຄົນລາວໄດ້ເຫັນຫຍັງມາກຂຶ້ນ ວ່າຊັ້ນໄປ ຄືເວົ້າຕາມຕົງນະ ໃນຄອມເມັນ ຫຼືວ່າຕ່າງໆນີ້ ຄົນໃນແອັບແດງນີ້ ຢູທູບນີ້ເນາະ ຈະຖ່າຍລົງຢູທູບແມ່ນບໍ່? ແມ່ນ ຢູທູບນີ້ອາດຈະບໍ່ມີເລີຍຄົນລາວທີ່ມາເບິ່ງນະ ແຕ່ເພຈນີ້ຄົນລາວນີ້ເຍອະນະ ແຕ່ຄົນລາວນີ້ ຂອງບ່າວແຈັບນີ້ ຖ້າຄົນລາວຕ້ອງຢູ່ຕ່າງປະເທດ ເພາະວ່າເຫັນເຂົາ ເວລາເຂົາຄອມເມັນເຂົາຫຍັງຫັ້ນນະ ຖ້າຄົນລາວເບິ່ງ ຄົນລາວຢູ່ຕ່າງປະເທດນະ ບໍ່ແມ່ນຄົນລາວຢູ່ລາວ ມັນແບບວ່າ ມັນກໍແລ້ວແຕ່ຄລິບທີ່ແບບວ່າ ຄົນລາວນີ້ຈະມັກເບິ່ງ ເໝືອນບ່າວຍອດນະ ຖ່າຍທອດເນາະ ແຮງງານລາວໃນໄທນີ້ກໍບໍ່ໄດ້ມີຄົນມາດ່າ ມີແຕ່ຄົນຊື່ນຊົມເດ້ ໂປຣໂມດປະເທດໄທກໍບໍ່ໄດ້ຄ່ອຍມີແບບວ່າ ມີຢູ່ ສົມມຸດວ່າ 1 ລ້ານວິວ ອາດຈະມີສອງຕົວສາມຕົວ ໄອ້ມະນຸດຖ້ຳນະ ມັນກໍບໍ່ໄດ້ແປກເດ້ ແຕ່ວ່າແຈັບມີອັນໜຶ່ງທີ່ວ່າຄົນລາວທັກມາຫຼາຍອີ່ຫຼີ ເຮັດຢູ່ທາງໄອ້ບ້ານຟ້າ ບ້ານຟ້ານະ ຄືບໍລິສັດເທເລຮອບເນາະ ເຂົາແບບວ່າປະກາດຮັບສະໝັກຄົນງານຄົນລາວ ບ່າວແຈັບເອົາມາຊື່ນຊົມ. ໂອ້ໂຫ ຄົນຄິດວ່າບ່າວແຈັບເປັນຄົນເປີດບໍລິສັດ ທັກມາຫຼາຍຂະໜາດ ຂໍເບີແດ່ ຂໍໄປເຮັດງານນຳແດ່. ໂອ້ ບ່າວຍອດກໍເລີຍຕອບກໍບໍ່ໄຫວ ມີແຕ່ຄົນລາວທັງນັ້ນເລີຍ ແຕ່ມີພະມ້າພ້ອມເດ້ ທັກມາຢາກມາເຮັດງານນຳ. ບ່າວແຈັບບອກ ບ່າວແຈັບບໍ່ໄດ້ ບ່າວຍອດກໍໂພສລົງຄືກັນ. ບໍ່ ບ່າວຍອດ ໃນບ້ານຟ້າ ບ່າວຍອດອະ ບ່າວຍອດຈະແປະລິ້ງວັອດແອັບ ເປັນແອັບແອັບໜຶ່ງທີ່ຄົນລາວມັກໃຊ້ກັນ. ອໍ ກໍທັກມາແລ້ວກໍຢາກໄດ້ງານນັ້ນນີ້ ເຮົາຢາກວ່າຄົນລາວທີ່ແບບວ່າບໍ່ເຂົ້າໃຈນະ ໃນການທີ່ເຮົາທຳຄລິບໂນ່ນນັ້ນນີ້ ເຮົາເປັນການທຳຄລິບໂປຣໂມດນະ. ເຮົາບໍ່ແມ່ນວ່າ ຊື່ນຊົມ ເຮົາຊື່ນຊົມ ແລ້ວກໍເຮົາບໍ່ແມ່ນຜູ້ຈັດຫາງານນະ ນຳສະເໜີແງ່ມຸມໃຫ້ຮູ້ວ່າເນີ້ຍ ຄົນໄທຮັບສະໝັກແບບນີ້ນະ. ແຕ່ກໍຮັບສະໝັກຈິງເດ້ ບ່າວຍອດ. ບ່າວແຈັບກໍບອກຢູ່ວ່າໃຫ້ໄປທັກຂອງບໍລິສັດເທເລຮອບນະ ເຂົາກໍມີລິ້ງມີຫຍັງໃຫ້ຄັກແນ່ ແຕ່ວ່າເຂົາເຈົ້າຍັງຢາກເອົານຳບ່າວແຈັບ ຊຶ່ງບ່າວແຈັບມັນກໍຕອບບໍ່ໄຫວແລ້ວຫັ້ນນະ. ມັນກໍຕ້ອງປ່ອຍຜ່ານ ດ້ວຍຄວາມບໍ່ຮູ້ຫັ້ນແຫຼະ ເນາະ ດ້ວຍຄວາມບໍ່ຮູ້. ດ້ວຍຄວາມທີ່ວ່າເວລາເບິ່ງກໍເບິ່ງບໍ່ຈົບ ບາດນີ້ກໍຢາກຂໍແບບວ່າຝາກຜ່ານທາງນີ້ ເບິ່ງໃຫ້ຈົບເນາະ ເບິ່ງໃຫ້ຈົບ ຈະໄດ້ຮູ້ວ່າທີ່ໄປທີ່ມາມັນຄືຫຍັງ. ແມ່ນ ໃນນີ້ກໍມີຄົນທັກມານະ ເບິ່ງຢູທູບນີ້ກໍມີໄດ໋ ບ່າວແຈັບກໍເຮັດໄດ໋ ໃນຢູທູບນີ້ກໍຄົນລາວທັກມາ ຄັນວ່າບໍ່ມີຄົນລາວເບິ່ງ ເຂົາເບິ່ງແຕ່ເຂົາບໍ່ເມັ້ນເດ້ ບ່າວຍອດ. ເພາະກ່ຽວກັບເລື່ອງງານ ພວກເຂົາຕ້ອງການປຶບນີ້ ທັກມາຫຼາຍຄົນຂະໜາດ ເກີນ 10 ບ່າວຍອດ. ມັນເປັນທີ່ຄົນລາວອະ ມັນເລື່ອງເຮົາອາດຈະເວົ້າວຽກການເມືອງແດ່ ການເມືອງລາວເຮົາຫັ້ນນະ ຫຼືວ່າສັງຄົມລາວເຮົາຈະບໍ່ຄ່ອຍມີ ຈະບໍ່ຄ່ອຍກ້າ. ແຕ່ຫາກວ່າໄອ້ເລື່ອງກ່ຽວກັບແຮງງານເນີ້ຍ ກໍຈະມີຄົນລາວເຮົາມີເບິ່ງຫຼາຍ ຄົນລາວ. ໂອເຄເນາະ ມື້ນີ້ກໍຖືວ່າເປັນການມາທ່ຽວເນາະ ຖາມສຳພາດຄວາມຮູ້ສຶກບ່າວຍອດ ລະຫວ່າງໃນການເດີນທາງເນາະ ບ່າວຍອດຖືວ່າປວດຂະເໝນກໍວ່າໄດ້ ວ່າທຸກຄົນເລີຍກໍເວົ້າສັບເພເຫລະນະ ເປັນຄວາມສຸກຂອງແຮງງານລາວໃນໄທເນາະທຸກຄົນເນາະ. ຄລິບນີ້ກໍຂອບອົກຂອບໃຈບ່າວຍອດຫຼາຍໆເນາະ ກໍລາທຸກຄົນໄປກ່ອນ. ສະບາຍດີບ່າວຍອດ. ສະຫວັດດີຄັບ. ສະຫວັດດີຄັບຜົມ.